ሰኒ ወዐላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እሊ እንዴ አትሌኮ እግል ዮም ምሴት ዮም 3 ኦክቶበር ሰነት 2021 ዱሉይ ለሀለ አክባር ለአሰማኩም አድም ሳልሕ ሐሪሽ። ከሰልፍ አርእስ አክባር። ሐተ መዋጥነት ዲብ ድባርዋ ኮሮና ቫይረስ ክምሰል ትረከበ ዲበ ተአከደ። ዲብ ምዴርየት ዐዲ ቀይሕ ሓለት ዘሪእ ሰኔት ክምሰል ህሌት ሸርሐ። ዲብ እዳረት ደዋይሕ መቃርካ መድረሰት እግል መንብታይት ደረጀት በኔት። 29 ድወል እዲነ አስክ መነዘመት መጅልስ ቅራን ምህመት ልእከት ነድአያ። አሜሪካ ዲብ ረአስ ላጅኢን ሀይቲ እበ ነስአተ ምስዳር ምን ሀይቲ ዐፎ ጠልበት። ድወል ግብለት አሜሪካ ጀፋፍ ድቁብ ሳድፈን ሀላ። ምን አርእስ አክባር ዲብ ተፋሲሉ። ሰልፍ ላኪን ሐብሬ ምን በዐል መዝ ጣቀት ከህረበት ኤረትርያ። እተ ሐልፈየ አምዔላት ዲብ ምግባይ መርከዝ ጣቀት ከህረበት ሕርጊጎ እብ ለትርኤት ለኢልምድት ምሽክለት ቴክኒክ ለልሙድ ከደማት ከህረበት ዲበ ፈይሐ ክፋላት ወጠን ዕጡል ጸንሐ። በዐል መዝ ጣቀት ከህረበት ኤረትርያ እግለ ጀሬት ምሽክለት ዲብ አምዔላት ቅሩብ ሕሉል እግል ሊዴ እለ ለለአትሐዜ ምስዳራት ነስእ ክምሰል ሀላ እት ለሐብር፣ ለልምድት ክድመት ከህረበት ዲበ ተልያ ሰለስ አምዔላት እግል ትትአከድ ክምሰልቱ ለሐብር። አዜመ ሐብሬ ምን ውዛረት ዓፍየት። ዮም ዲብ መራክዝ ክልኩል አቅሊም ግብለት እበ ገብአ ፍሑስ ላቦራቶሪ ሐተ መዋጥነት ምን ድባርዋ ኮሮና ቫይረስ ክምሰል ረክበየ እኩድ ሀላ። እሊ ክእነ ዲብ ሀላ፣ ኮሮና ቫይረስ እንደ ጸንሐ ዲቦም፣ ዲብ እስብዳልያት አቅሊም ምግብ መራዐየት ዓፍየት ገብእ እግሎም ለጸንሐት 12 መዋጥን እንደ ሐየው ሱርሓም ህለው። እብ አሳስ እሊ፣ እብ ዓመት ዐደድ ለኮሮና ቫይረስ ለረክበዮም መዋጥኒን ኤረትርያ አስክ እለ ዮም 6723 ባጽሕ ሀላ። 6650 ምን እሎም እንደ ሐየው ለሳርሐው፣ 42 ለትወፈው ወ31 ህዬ አስክ እለ ዲብ እስብዳልያት ልትዓለጆ ለህለው ቶም። ውዛረት ዓፍየት፣ 3 ኦክቶበር ሰነት 2021። ዲብ 15 እዳራት ደዋይሕ ምዴርየት ዐዲ ቀይሕ ሓለት ናይላ በዝሐ ዝርአት ሰኔት ክምሰል ህሌት ሸርሐ። በዐል መቅደረት ብቅል ዲብለ ምዴርየት አሰይድ አብርሃም በየነ እግል ኤሪና እተ ለሀበየ ሐብሬ፣ እብለ ዐለት ሓለት ከረም ቅዝር ዲብ እዳራት ደዋይሕ ሰፊራ፣ ኢጊላ፣ መሰጎሎ ዙላ፣ ተኮንዳ፣ ሲቢራሶ፣ መአለውያ፣ ሐይነባ፣ ዐዲ ሌጂ፣ ሕረት፣ እምባኳካት፣ መንደፈራ፣ አውህኔ፣ ዐቢ ግራት፣ ደርዓ ወዐዲ ከንታ፣ ዲብ 6362 ሄክታር ለትዘረአ አካል ወቅርጡጥ እተ ሰእየት ለተህይብ ደረጀት ባጽሕ ክምሰል ሀለ ተአመረ። ዝላም ናብሬብ እንደ ተአከረት ሰበት አስተብዴት ላኪን፣ ዲብለ ወቅት ለህይ እግል ልትዘረእ ለወጅቡ አካል ክመ ልትሐዜ ክምሰል ኢኮን አብርሀ። እት ደንጎበ አሰይድ አብርሃም፣ ሐረስቶት ምን ዝላም አውል እግል ልድሐኖ፣ እተ ዮም እብ ሸፋግ እግል ለአቱ ትፋና። ዲብ እዳረት ደዋይሕ መቃርካ ምዴርየት ሎጎ ዐንሰበ እብ ሐደ 1.3 ሚልዮን ናቅፋ ለአትበኔት መድረሰት መአንብታይት ደረጀት ዲብ ዮም 2 ኦክቶበር ደሐረት። እለ ዲብ ዳሕየት ዐድ ወሬሕ ሰብ ለአትበኔት መድረሰት ሐምስ አፍሱል አድረሶት ክምሰልሁመ ክልኦት ከፈፍል መክተብ ለአትከምክም ተ። መስኡል መክተብ ተዕሊም ዲብለ ምዴርየት መምህር ጸሃየ ብርሃኔ እግል ኤሪና እተ ለሀበየ ሐብሬ፣ መትበናይ ላይለ መድረሰት እተ ድዋራት ለዐለ መሐገዝ ሐል እንደ ረክበ፣ መሻረከት ተዕሊም እግል ትትወቀል ዶር ዐቢ ክምሰልቡ ሸርሐ። ሓክም አቅሊም ጋሽ ባርካ ሰፊር መሕሙድ ዐሊ ሕሩይ ወምዲር ምዴርየት ሎጎ ዐንሰበ አሰይድ አብርሃም ሐጎስ እትለ ለአስመዐወ ከሊመት፣ ብንየት መዳርስ መሻረከት ዲብ ምህሮ እግል ትትለዩ ሰበት ወጅበ፣ ዋልዴን ዕምሮም ስነት ምህሮ ለተመ አጀኒቶም እስክ ዐግሎ ተዕሊም እግል ልንድኦ ወእግል ልታብዕዎም ወለአትሳጅዕዎም አትፋቀደው። ለመድረሰት እግል ዐድ ወሬሕ ሰብ ሌጠ እንዴ ኢትገብእ፣ ምን መቃርከ ወደቂ ዳሽም ለመጽኦ ደረሰ እግሎምመ ክድመት ክምሰል ተህይብ ዲብለ መናሰበት መድሐራት ሸርሐ። እት ምዴርየት ሎጎ ዐንሰበ ምን ረውደት እስክ ካልአይት ደረጀት ላለአደርስ 35 መዳርስ ሀላ። አንፋር መሕበር ሰብ ተካሲ አቅሊም ምግብ እተ ሐልፈው አወርሐት ጁላይ ወአጎስት ለሸትለው ዕጨይ እበ ወድወ እግሉ ለህለው መራዐየት 90 ምእታይት ምኑ ክምሰል ባቅላት ሸርሐ። መስኡል መሕበር ሰብ ተካሲ አቅሊም ምግብ አሰይድ መንግስ ጊላ ሚካኤል እግል ኤሪና እተ ለሀበየ ሐብሬ፣ እግላ ዲብ ሒን ከረም እብ ወጠንያይት ፊራሮ ገማል ዲብ ድዋራት ማይ ድምነት ለሸትለው ዕጨይ እብ ዋጅብ ክምሰል ታብዑ ዲብ ሸሬሕ፣ ለያብሰ ምኑመ እብ አሽትል ሐዲስ ወብዕድ ክምሰል በዱለ ሐበረ። እሊ ክእነ ዲብ ሀላ፣ አንፋር ለመሕበር እበ ላለአቀብል ደም ለኢተቀብል አርወሐት ነአንግፍ እበ ትብል ስቅራት እት ሄለል ኦክቶበር ደም ክምሰል ትበረዐው ተአመረ። ሜዲካል ዳይሬክተር ወጠንያይት ባንከት ደም ዶክቶር ዮሐንስ ተከስቴ ወወኪል ፈርዕ ሐርስ ወእርድ አቅሊም ምግብ ሻብ ባህራም ተክለአብ እብ ጀህቶም፣ መሕበር ሰብ ተካሲ ነስዋ ለህለው መባደረት ዲብ አንገፎት አርወሐት ወአበርካት ርዝቅ ሕያያም ዶር ዐቢ ክምሰልበ ሐቆለ ሸርሐው፣ ብዕዳም ጀሃት ሕኩመት፣ መሓብር ወሰብ ብሕተ እሊ ለመስል ምስዳራት እግል ልንስኦ ትፋነው። ከበር እስትሽሃድ። እበ ሳደፈዩ ክቡድ ጅራሕ ዲብ ሐንቴ ውዛረት ዐመል ወደማነት እጅትማዕየት ልትራዔ ለጸንሐ ገዲም ምናድል ቀለቴ ደሬዕ ኖር ወድ ደሬዕ፣ ዲብ ዮም 2 ኦክቶበር ዲብ 88 ሰነት ዕምሩ አስተሽሀደ። ዲብ ሰነት 1963 ዲብ ንዳል ኤረትርያ ለፈግረ፣ ወዲብ ሰነት 1977 ህዬ ዲብ ጀብሀት ሸዕብየት ተሕሪር ኤረትርያ ለትሓበረ ገዲም ምናድል ቀለቴ ደሬዕ፣ እግል ሸዐቡ ወወጠኑ እብ በቃዐት ዛይደት ወመትሰባል ለከድመ ምሔርባይ ቱ። ሽሂድ ገዲም ምናድል ቀለቴ ደሬዕ ኖር ወድ ደሬዕ፣ በዐል ፈረዕ ወአብ ሐምስ አጀኒት ቱ። ዓደት ቀብሩ ህዬ ዮም ሰንበት ዐባይ 3 ኦክቶበር ሰነት 2021 አድህር ዲብ መቅበረት ምሔርበት አስመረ ተመት። ውዛረት ዐመል ወደማነት እጅትማዕየት እብ እስትሽሃድ ገዲም ምናድል ቀለቴ ደሬዕ ኖር ወድ ደሬዕ ለአትሰመዐያ ገሀይ ዲብ ሸሬሕ፣ እግል ዐዱ ፈተቹ ወመልህያም ንዳሉ ኤማን ወሰብር ለሀበኩም ትብል። ሓይሳም ወሓይሳት ሐቆለ መዐደይት አክባር ካርጅ እቡ አቀብለኩም። እተ ዲብ ተጠውር ለልትረከበ ድወል ለልትነሰእ ጨቅጥ ለትሓበረዩ ምስዳራት፣ ሀደፍ ወመብደእ መነዘመት መጅልስ ቅራን ክምሰልሁመ ቀዋኒን እዲነ ለከይድ ክምሰልቱ፣ ቻይና፣ ሩስያ፣ ቤለሩስ፣ ኤረትርያ፣ ግብለት አፍሪቅያ፣ ቬኔዙዌላ፣ እቶብያ፣ ኩባ ወመስር ለልትረከበ ዲበን 29 ደውለት ዲብ ዮም 30 ሰብተምበር አስክ መነዘመት መጅልስ ቅራን እተ ነድአያሀ ልእከት ሐበረያ። እብ ሰበብለ ዕላቃት እዲነ ዲብ ብቆት ለአካሬ መቃወማት፣ እቅትሳድ፣ መጅተማዕ ወሓለት ዓፍየት ብዝሓት ድወል ዲብ ትትደመር ትትርኤ ክምሰል ህሌት ለልእከት እብ ተውሳክ ተፍህም። እብ ሰበብ እሊ ጨቅጥ ለተሓበረዩ ምስዳራት ዲብ መጅተማዕ ጃሪ ለሀላ መሓግዝ እቅትሳድ ምን ገብእ ወብዕድ አትሓያስ እግል ልርኤ ሐቆመ ገብአ፣ ዲብ ረአስ ብዝሓት ድወል ጋብእ ለሀላ ሐዝር አፍራድ እግል ልትረፈዕ ለናይ ሕበር ልእከት ሊካሀ ቅድምት ህሌት። አሜሪካ ለአትመርሐን ድወል መውዳቅ ጸሓይ ድድ ድወል ብዕዳት ወድያሁ ለሀለያ መቃወማት አፍራድ ዲብ ጋብሆት እድንያይ ጋራት ለገብእ ጅህድ ሕበር ለአናቅፍ ክምሰል ሀላ ለልእከት እብ ተውሳክ ተአክድ። አሜሪካ ዲብለ ዲብ ረአስ ላጅኢን ሀይቲ ለነስአተ ምስዳር ሒለት ወዕንፍ ምን ሕኩመት ሀይቲ ዐፎ ጠልበት። አንፋር ዓቅቢት ሕዱድ አሜሪካ ዲብ ረአስ ላጅኢን ለነስአወ ምስዳር ካጥየት ወሐል ኢተመጽእ ክምሰልታ ለአስበተት አሜሪካ፣ ለቀድየት ብሑስ እግል ቲደ ዲበ ክምሰልቱ ሕብርት ህሌት። እብ አሳስ ለተቃሪር፣ እተ ሐልፈያ ሰለስ አምዔላት ሌጠ ዝያድ 30,000 ላጅኢን ሀይቲ ዲብ ሕዱድ አሜሪካ ክምሰል ሸአገው ወሐድ 2,000 ምኖም ህዬ እስክ ዐዶም ክምሰል ጠረዘው እሙር ሀላ። አንፋር ዓቅቢት ሕዱድ አሜሪካ ዲብ ረአስላ እብ መትአታይ ካርጅ ዲብ ደውለቶም ለጀሬት ኢመስኩበት ለለጅአው መዋጥኒን ሀይቲ ለነስኦ ምስዳር ምን ብዝሓት ጀሃት መቃወማት ሳድፈ ክምሰል ጸንሐ ለልትዘከር ቱ። ዲብ ርሒብ ክፋላት መንጠቀት ግብለት አሜሪካ ዲብ ቀበት 100 ሰነት ለትደቀበት ክምሰልተ ለትትሸረሕ ጀፋፍ ክምሰል ጀሬት ልትሸረሕ ሀላ። ብራዚል ዝያድ ለድወል ለብዕዳት እበ ብቆት እዚት ክምሰል ህሌት ለአሸርሕ ተቃሪር፣ እትለ ሰነት እላ ዔማት በሐር ናይለ ደውለት እብ ጌማም እብ 19 ምእታይት ክምሰል ሀጎገ አፍሀመው። ለዛህረት ዲብ እቅትሳድ ብራዚል እብ ቀሊል ለኢትትዋገም ደማር ለአጅሬት ተአጀረ ክምሰል ህሌት ሰብ መቅደረት ናይለ መንጠቀት ለሐብሮ። አርጀንቲና ወቺሌመ እብ ሰበብለ ጀሐር ወየባስ ለትደመዐያ ድወል መንጠቀት ግብለት አሜሪካ ክምሰልተን ሽሩሕ ሀላ። መትረባሽ ሓለት ጀው ለአትለዩ ሕዲነ ዝላም ለአግደ ሰበብ ናይለ ዛህረት ክምሰልቱመ ልትሸረሕ ሀላ። እብ ሰበብለ ተቅይራት ሓለት ጀው እብ ምልዮናት ላልትዐለብ ሸዐብ እዲነ ብቆት ሰፍራ ህንጡጥልት ዲቡ ክምሰል ህሌት ተቃሪር መነዘመት መጅልስ ቅራን እብ ተውሳክ ለሐብር። ሓይሳም ወሓይሳት አክባር እግል ለሐልፌኩም፣ አርእስ አክባር እንዴ ደገምኮ እግል እሳረሕ ምንኩም። ሐተ መዋጥነት ዲብ ድባርዋ ኮሮና ቫይረስ ክምሰል ረክበያ ተአከደ። ዲብ ምዴርየት ዐዲ ቀዬሕ ሓለት አዝረአት ሰኔት ክምሰል ህሌት ሸርሐ። ዲብ እዳረት ደዋይሕ መቃርካ መድረሰት እግል መንብታይት ደረጀት በኔት ወተሐረት። 29 ደውለት እዲነ አስክ መነዘመት መጅልስ ቅራን ምህም ልእከት ነድአያ። አሜሪካ ዲብ ረአስ ላጅኢን ሀይቲ እበ ነስአተ ምስዳር ምን ሀይቲ ዐፎ ጠልበት። ድወል ግብለት አሜሪካ ጀሐር ሳድፈን ክምሰል ህሌት ሸርሐ። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለዐለ አክባር እትላ ተምም። ምሴት ኬር ወበርከት ምስል ለተሌ በራምጃትና።